ເກີດເຫດປະທະຊາຍແດນລາວ ທະຫານເສຍຊີວິດສອງນາຍ, ບາດເຈັບ 14 ນາຍ. ແຂວງບໍ່ແກ້ວ ສປປ ລາວ ມີລາຍງານເຫດປະທະຮຸນແຮງລະຫວ່າງກອງກຳລັງທະຫານລາວ ແລະ ກຸ່ມໄມ່ຊາບຝ່າຍ ບໍລິເວນຊາຍແດນໃກ້ຄ້າຍພູຜາມ່ານ ເມືອງປາກທາ ແຂວງບໍ່ແກ້ວ ເມື່ອວັນທີ 3 ພຶດສະພາຄົມທີ່ຜ່ານມາ, ສົ່ງຜົນໃຫ້ມີທະຫານເສຍຊີວິດສອງນາຍ ແລະ ບາດເຈັບ 14 ນາຍ, ໂດຍໜຶ່ງໃນຜູ້ເສຍຊີວິດເປັນຜູ້ບັງຄັບບັນຊາລະດັບສູງຂອງໜ່ວຍ. ອ້າງອີງຈາກແຫຼ່ງຂ່າວຈາກໂຊຊຽວມີເດຍລາວລະບຸວ່າ ການປະທະເລີ່ມຂຶ້ນໃນຊ່ວງຄ່ຳຂອງວັນທີ 3 ພຶດສະພາຄົມ, ໂດຍຊາວບ້ານໃນພື້ນທີ່ໃກ້ຄຽງໄດ້ຍິນສຽງອາວຸດດັງຂຶ້ນຫຼາຍນັດ, ຊຶ່ງເຊື່ອວ່າເປັນການໂຈມຕີຈາກກຸ່ມຕິດອາວຸດໄມ່ຊາບຝ່າຍ ທີ່ພະຍາຍາມເຈາະເຂົ້າຄ້າຍທະຫານ. ຫຼັງຈາກເກີດເຫດການ, ເຈົ້າໜ້າທີ່ໄດ້ສົ່ງກຳລັງເສີມທາງອາກາດເຂົ້າໄປໃນພື້ນທີ່, ໂດຍມີພາບເຮລິຄອບເຕີລຳລຽງທະຫານປາກົດໃນສື່ໂຊຊຽວມີເດຍຫຼາຍຄັ້ງ ແລະ ມີລາຍງານທາງການປະສົບບັນຫາໃນການຂົນສົ່ງສະບຽງເຂົ້າສູ່ພື້ນທີ່ ເນື່ອງຈາກເສັ້ນທາງຫຼັກຖືກປິດກັ້ນໂດຍໄມ່ຊາບຝ່າຍທີ່ຮັບຜິດຊອບ. ນອກຈາກນີ້, ໂຊຊຽວມີເດຍລາວຍັງໄດ້ເຜີຍພາບຂອງຜູ້ເສຍຊີວິດ ພ້ອມຂໍ້ຄວາມສະແດງຄວາມເສຍໃຈ ແລະ ຂໍໃຫ້ກຳລັງໃຈແກ່ທະຫານໃນພື້ນທີ່, ໂດຍລະບຸຊື່ຜູ້ເສຍຊີວິດລາຍໜຶ່ງວ່າ ຫົວໜ້າສຳນັກງານໃຫຍ່, ແຕ່ໄມ່ສາມາດເປີດພາບໄດ້. ຈາກນັ້ນມີການຂໍຮັບບໍລິຈາກສະບຽງ ເຊັ່ນ ອາຫານແຫ້ງ, ບະໝີ່ສຳເລັດຮູບ ແລະ ນ້ຳດື່ມ ເພື່ອສະໜັບສະໜູນກຳລັງພົນທີ່ປະຕິບັດໜ້າທີ່ໃນພື້ນທີ່ຊາຍແດນ. ຂະນະດຽວກັນ, ໃນເຂດໃກ້ຄຽງຢ່າງເມືອງບໍ່ເຕັນ ແຂວງໄຊຍະບູລີ, ທາງສຳນັກເທດສະບານໄດ້ອອກມາປະກາດໃຫ້ປະຊາຊົນໃນພື້ນທີ່ຕຽມຄວາມພ້ອມ ແລະ ເຝົ້າລະວັງສະຖານະການຢ່າງໃກ້ຊິດ. ເບື້ອງຕົ້ນໄດ້ມີການວິເຄາະວ່າກຸ່ມທີ່ກໍ່ເຫດອາດກ່ຽວຂ້ອງກັບຂະບວນການລຳລຽງຢາເສບຕິດຕາມແນວຊາຍແດນໄທ ລາວ ມຽນມາ, ຊຶ່ງພື້ນທີ່ດັ່ງກ່າວມັກຖືກໃຊ້ເປັນເສັ້ນທາງລຳລຽງຢາເສບຕິດຂ້າມແດນ. ນອກຈາກນັ້ນ, ເຈົ້າໜ້າທີ່ທະຫານໄດ້ຝາກເຕືອນປະຊາຊົນບໍລິເວນຊາຍແດນໄທລາວ, ໂດຍສະເພາະພື້ນທີ່ໃກ້ຄຽງແຂວງບໍ່ແກ້ວ, ຄວນຕິດຕາມຂ່າວສານຢ່າງໃກ້ຊິດ, ຫຼີກລ່ຽງການເດີນທາງໃນພື້ນທີ່ສ່ຽງ ແລະ ປະຕິບັດຕາມຄຳແນະນຳຈາກເຈົ້າໜ້າທີ່ທ້ອງຖິ່ນຢ່າງເຄັ່ງຄັດ.